ܡܚܘܐ ܐܘ ܦܝܠܡ ܕܘܟܘܡܢܬܪ ܕܥܠܘ ܥܡܝܕܢ ܕܟܬܝܘ ܒܘ ܐܬܪܐ ܕܣܘܪܝܐ ܘܒܘ ܥܝܪܩ ܒܘ ܐܬܪܐ ܕܗܘܠܢܕܐ. ܠܘ ܝܘܡܢ̈ܐ ܚܕܪ ܡܢܝܢܐ ܥܠܝܐ ܕܥܡܐ ܥܡ ܐܘ ܚܣܝܐ ܕܝ ܡܪܥܝܬܐ ܕܗܘܠܢܕܐ ܡܪ ܦܘܠܝܩܪܦܘܣ ܐܘܓܝܢ ܐܝܕܝܢ. ܒܚܩ ܕܘ ܛܝܒܢܐ ܡܕܠܢ ܡܘܕܥܢܘܬܐ ܡܘܚܒܪܝܕܢ ܐܢܕܪܝܐܣ ܒܩܪ ܒܪܘܡܐ. ܫܠܡܐ ܐܝܩܪܐ ܡܦܪܓܢ̈ܐ ܡܝܩܪ̈ܐ. ܐܬܡܠ ܡܚܘܐ ܐܘ ܡܨܕܪܐ ܥܒܪ ܠܐܣܬܢܕ ܒܝ ܡܕܝܢܬܐ ܕܐܢܣܚܕܐ. ܐܘ ܡܨܕܪܢܐ ܕܣܝܡܐ ܓܘܪܕܢ ܐܠܝܘܬ ܘܐܘ ܫܘܬܐܣܐ A Demand for Action ܣܓܐ ܡܘܬܪܢܐ ܗܘܐ. ܐܘ ܡܨܕܪܢܐ ܟܡܚܟܐ ܥܠ ܡܠܦܢܝܬܐ ܣܘܪܝܝܬܐ ܡܘ ܐܬܪܐ ܕܐܡܪܝܟܐ، ܕܟܬܝܐ ܐܫܡܗ ܗܠܡܐ ܐܕܐ، ܕܐܙܠ ܠܘ ܐܬܪܐ ܕܘ ܥܝܪܩ ܘܕܣܘܪܝܐ. ܗܪܟܐ ܐܝ ܗܠܡܐ ܟܘܚܙܐ ܐܝܟܢܝܘܬܐ ܡܪܝܡܝܬܐ ܕܘ ܥܡܝܕܢ. ܐܠܐ ܟܡܚܘܝܐ ܣܬܐ ܕܐܘ ܥܡܝܕܢ ܦܐܫ ܗܘ ܟܡܩܒܠ ܐܝ ܕܝ ܫܘܬܐܣ̈ܐ. ܥܡ ܡܘܬܟܡ ܕܝ ܩܡܝܪܐ، ܐܙܢ ܠܝ ܓܒܗܐ ܒܝܢ ܕܐ ܚܒܪ̈ܢܐ ܕܘ MFS. ܐܘ ܨܠܘܢ ܕܘ ܡܨܕܪܐ ܡܠܝ ܗܘܐ. ܘܚܬܐ ܟܬܘܐ ܥܡܐ ܕܗܘ ܩܕܪ ܦܐܫ ܕܥܒܪ ܗܘܐ ܡܝ ܕܐ ܦܬܩ̈ܐ ܕܗܝܡܝ ܗܘܘ. ܐܬܝ ܗܘܘ ܡܬܐ 50 ܦܪ̈ܨܘܦܐ. 20% ܡܢܝܗܝ ܥܡܐ ܗܘܠܢܕܝܐ ܗܘܐ. ܐܘ ܚܣܝܐ ܕܝ ܡܪܥܝܬܐ ܕܗܘܠܢܕܐ ܡܥܠܝܘܬܐ ܕܡܪ ܦܘܠܝܩܪܦܘܣ ܐܘܓܝܢ ܐܝܕܝܢ ܚܕܝܪܐ ܗܘܐ ܘܐܘ ܩܫܝܫܐ ܣܡܘܐܝܠ ܕܘܓܢܣܬܐ. ܒܬܪ ܡܘܕ ܐܘ ܡܨܕܪܐ ܬܝܡ ܗܘܐ، ܝܣܝܩܝ ܗܘܘ ܐ ܦܠܘܚ̈ܐ ܕܘ ܡܨܕܪܐ، ܓܘܪܕܢ ܐܠܝܘܬ ܘܐܘ ܡܫܬܐܠܢܐ ܕܘ ܫܘܬܐܣܐ A Demand for Action، ܢܘܪܝ ܟܝܢܐ ܠܘ ܡܣܪܚܐ. ܥܡ ܓܒܐ ܕܐܬܐ ܣܬܐ ܝܣܩ ܗܘܐ ܐܘ ܚܣܝܐ ܡܪ ܦܘܠܝܩܪܦܘܣ ܐܘܓܝܢ ܐܝܕܝܢ ܘܬܪܝ ܦܪ̈ܨܘܦܐ ܗܘܠܢܕܝ̈ܐ ܠܘ ܡܣܪܚܐ. ܥܡ ܐ ܚܡܫܐ ܦܪ̈ܨܘܦܢܝ، ܣܡ ܗܘܠ 45 ܕܩܝܬ ܫܘܐܠ̈ܐ ܘܦܘܢܝ̈ܐ ܥܠ ܐܝܟܢܝܘܬܐ ܕܘ ܥܡܝܕܢ ܘܓܘܢܝܘܬܐ ܥܠ ܐ ܡܫܝܚܝ̈ܐ ܕܘ ܡܕܢܚܐ ܡܨܥܝܐ. ܪܡܚܠ ܝܘܡܐ ܕܐܪܒܥܐ ܣܬܐ ܟܝܬܐ ܡܙܠ ܠܘ ܦܪܠܡܢܬܐ ܕܗܘܠܢܕܐ. ܬܡܐ ܣܬܐ ܟܡܝܬܚܘܐ ܐܘ ܡܨܕܪܢܐ ܠܐ ܩܝܘܡܐ ܕܘ ܦܪܠܡܢܬܐ ܘܟܬܒܐ ܕܘܪܫܐ ܥܠ ܐܘ ܥܡܝܕܢ. ܗܪܟܐ ܟܩܪܝܢܐ ܠܘ ܥܡܐ ܟܠܗ، ܐܝܕܐ ܕܗܠܟܘ ܦܪܨܐ ܙܘܟܘ ܠܘ ܦܪܠܡܢܬܐ. ܐܘ ܚܣܝܐ ܣܬܐ ܟܬܒܐ ܬܡܐ ܚܕܝܪܐ. ܢܩܐ ܚܪܬܐ، ܟܡܩܕܡܝܢܐ ܬܘܕܝܘܬܝܕܢ ܠܓܘܪܕܢ ܐܠܝܘܬ، ܠܗܠܡܐ ܐܕܐ ܘܠܢܘܪܝ ܟܝܢܐ ܠܫܢ ܕܘ ܡܨܕܪܐ ܕܣܡܗ. ܫܠܡܐ ܐܝܩܪܐ، ܡܘ ܐܬܪܐ ܕܗܘܠܢܕܐ، ܐܢܕܪܝܐܣ ܪܘܡܐ. ܫܘܚܢܐ ܕܠܒܢ ܡܢ ܡܨܝ، ܡܫܩܝܠܢ ܚܡܪܐ ܒܟܘܣܝ، ܐܡܚܝ.